ܡܢ ܓܘ ܥܡܕܢܘܬܐ ܘܪܕܘܦܝܐ ܕܚܝܐ ܠܗ ܥܡܢ ܐܬܘܪܝܐ، ܘܐܘܪܚܐ ܙܪܝܥܬܐ ܒܟܬܒ̈ܐ ܘܩܘܕ̈ܐ ܘܬܘܪܩܠ̈ܐ، ܐܡܝܢܐܝܬ ܐܝܬ ܗܘܐ ܫܪܝܬܐ ܠܘܓܢܐ ܕܒܗܪܢܝ ܗܘܘ ܠܐܘܪܚܐ ܩܡ ܒܪܢܫܐ ܐܬܘܪܝܐ، ܒܪܓܫܬܐ ܠܩܘܒܠ ܕܥܬܝܕ ܒܗܪܢܐ، ܘܣܗܕ̈ܐ ܕܐܘܡܬܢ ܗܘܝܐ ܝܢܐ ܛܘܦܣܐ ܩܐ ܕܐܢܝ ܫܪܝܬܐ، ܐܢܝ ܕܒܚ ܠܗܘܢ ܓܢܝܗܝ ܩܡ ܚܪܪܬܐ ܕܒܪܢܫܐ ܐܬܘܪܝܐ ܡܢ ܚܝ̈ܐ ܕܩܠܘܬܐ ܘܙܠܘܡܝܐ. ܣܝܩܘܡܐ ܕ15 ܟܢܘܢ ܩܕܡܝܐ ܫܢܬܐ 2009 ܠܡܪܢ ܘ6759 ܐܬܘܪܝܬܐ، ܚܕ ܡܢܝܢܐ ܡܢ ܒܢܝ̈ ܥܡܢ ܐܬܘܪܝܐ ܚܝܢ̈ܐ ܕܡܕܝܢܬܐ ܕܣܝܕܢܝ، ܡܢ ܥܠܝܡ̈ܐ ܘܥܠܝܡܬ̈ܐ ܘܐܢܫ̈ܐ ܓܘܪ̈ܐ ܘܛܦܝܠ̈ܐ، ܚܘܪܕܝܐ ܒܐܬܐ ܕܐܘܡܬܐ ܐܬܘܪܝܬܐ، ܓܡܝܥ ܠܗܘܢ ܩܡ ܒܢܝܢܐ ܕFairfield Council ܩܐ ܡܚܙܝܬܐ ܕܣܢܕܬܐ ܩܐ ܡܛܠܒ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܩܐ ܒܢܝܬܐ ܕܚܕ ܩܝܡܬܐ ܠܥܘܗܕܢܐ ܕܣܗܕ̈ܐ ܐܬܘܪ̈ܝܐ، ܓܘ ܚܕ ܡܢ ܐܪ̈ܥܬܐ ܕcouncil ܕܢܦܝܠܬܐ ܝܠܗ ܥܠ ܡܚܘܝܢܝܬܐ ܕSmithfield Road ܓܘ Bonnyrigg Park. ܐܬܘܪ̈ܝܐ ܚܝܢ̈ܐ ܕܐܘܣܬܪܠܝܐ، ܐܕܝܘܡ ܝܘܚ ܓܡܝܥܐ ܩܡ council، ܐܝܟ ܒܝܕܥܝܐ ܝܬܘܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܡܘܬܒܐ ܝܗܘܐ ܚܕ application ܓܘ Fairfield City Council ܩܐ ܚܕ ܩܝܡܬܐ ܕܣܗܕ̈ܐ ܦܝܫܐ ܗܘܐ ܡܘܬܒܬܐ ܓܘ ܡܕܝܢܬܐ ܕFairfield ܥܠ ܐܝܩܪܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ، ܐܢܝ ܕܦܝܫ ܠܗܘܢ ܦܪܝܡܐ ܘܩܛܝܠܐ ܫܢܬܐ 1915 ܓܘ ܬܘܪܟܝܐ، ܘܗܪ ܗܕܟ ܫܢܬܐ 18، ܗܪ ܗܕܟ ܒܐܬܝܐ ܝܘܚ ܓܘ ܫܢܬܐ 33، ܦܪܡܢ ܣܡܝܠܐ، ܘܥܕܢܐ ܕܨܕܡ ܘܒܬܪ ܨܕܡ، ܟܠ ܩܛܠܐ ܘܦܪܡܐ ܗܠ ܐܕܝܘܡ ܝܘܡܐ ܕܝܢܐ ܩܘܡܐ ܥܠܝܗܝ. ܐܚܢܢ ܒܙܘܕܐ ܓܘ ܕܐܗܐ ܝܘܡܐ، ܐܝܢܝ ܕܝܠܗ 15 ܒܝܪܚܐ 12، ܫܢܬܐ 2009، ܓܡܝܥܐ ܝܘܚ ܓܘ ܡܕܝܢܬܐ ܕFairfield ܩܡ Fairfield City Council. ܘܒܣܦܪܐ ܝܘܚ ܩܕ ܒܙܘܕܐ ܗܕܝܐ ܥܡܐ ܢܝܚܐ ܢܝܚܐ ܐܬܘܪܝܐ ܓܡܥ ܩܕ ܓܡܝܥܬܐ ܒܬ ܫܪܝܐ، ܘܐܗܐ ܓܡܝܥܬܐ ܒܫܩܠܐ ܫܘܦܐ ܓܘ council ܩܕ ܗܕܝܐ ܐܢܐ ܓܪܓ ܕܥܒܪܢ، ܩܕ ܚܙܚ ܦܠܛܐ ܕܦܐܫ ܝܗܒܐ، ܐܢ ܒܚܝܠܐ ܕܡܪܝܐ ܐܠܗܐ ܚܫ ܠܗ ܐܗܐ، ܕܐܟܝ ܕܐܡܪܬ approval ܕcouncil ܠܩܕܡܐ، ܐܗܐ ܩܝܡܬܐ ܒܬ ܦܝܫܐ ܒܢܝܬܐ. ܒܚܙܝܐ ܝܘܚ ܬܘܪܟܝܐ ܓܡܝܥܐ ܝܢܐ ܩܕܡܝܬܐ، ܕܪܩܘܒܠܘܬܐ ܡܚܙܘܝܐ ܠܕܗܝ ܦܬܐ ܐܚܪܬܐ ܦܝܫܐ ܝܢܐ ܦܪܝܫܐ ܡܢ ܕܐܬܘܪ̈ܝܐ، ܘܐܬܘܪ̈ܝܐ ܢܝܚܐ ܢܝܚܐ ܒܓܡܥܐ ܝܢܐ ܠܐܟܐ ܚܕܪ̈ܘܢܝܗܝ ܒܒܝܕܓܐ ܘܒܝܕܓܐ ܕܐܘܣܬܪܠܝܐ ܘܒܝܕܓܐ ܕܐܘܡܬܐ ܐܬܘܪܝܬܐ. ܒܗܝܒܝ ܡܢ ܡܪܝܐ ܐܠܗܐ ܐܚܢܢ ܟܐ ܝܕܥܚ ܟܠ ܓܒܢ ܘܫܘܬܐܣܢ ܘܐܘܡܬܐ ܐܬܘܪܝܬܐ ܕܠܐ ܬܦܘܬ ܕܐܬܝ ܡܚܙܝ ܣܢܕܬܐ ܩܐ ܕܐܗܐ ܝܘܡܐ ܬܫܥܝܬܢܝܐ ܘܓܢܒܪܐ ܓܘ ܚܝܘܬܐ ܕܐܘܡܬܐ ܐܬܘܪܝܬܐ ܕܗܘܐ. ܡܢ ܣܒܒ ܒܚܫܒܐ ܝܘܚ ܐܚܢܢ ܕܝܘܢ ܐܗܐ ܦܣܣܐ ܫܩܠ ܠܢ ܘܐܗܐ ܩܝܡܬܐ ܒܢܝ ܠܗ، ܣܗܕܢ ܒܬ ܡܢܝܚܝ ܘܪܘܚܝܗܝ ܒܬ ܡܢܝܚܐ، ܩܕ ܚܕ ܗܕܟܐ ܫܢ̈ܐ ܕܒܣܦܪܐ ܝܢܐ ܫܡܝܗܝ ܦܐܫ ܕܟܝܪܐ ܘܐܗܐ ܦܪܡܢ ܦܐܫ ܡܘܟܠܝܐ ܡܢ ܐܬܘܪ̈ܝܐ. ܓܘ ܕܐܗܐ ܣܝܩܘܡܐ council ܒܬ ܥܒܕ ܗܘܐ ܩܛܥܬܐ ܐܚܪܝܬܐ. ܒܘܬ ܕܐܗܐ ܣܒܒ ܐܬܝܐ ܝܗܘܐ ܚܕ ܡܢܝܢܐ ܓܘܪܐ ܡܢ ܬܘܪܟܝܐ ܚܝܢ̈ܐ ܕܐܗܐ ܡܕܝܢܬܐ ܘܚܕܪ̈ܘܢܗ ܠܡܚܙܘܝܐ ܕܪܩܘܒܠܘܬܐ ܠܒܢܝܬܐ ܕܩܝܡܬܐ ܕܣܗܕ̈ܐ ܐܬܘܪ̈ܝܐ، ܠܢܝܫܐ ܕܡܟܣܝܬܐ ܟܘܦܘܬܐ ܘܙܠܘܡܝܐ ܕܫܘܠܛܢܐ ܥܘܬܡܢܝܐ ܕܪܩܘܒܠ ܒܢܝ̈ ܥܡܢ ܐܬܘܪܝܐ. ܐܦ ܙܐ ܗܕܝܪܐ ܝܗܘܐ ܚܕ ܡܢܝܢܐ ܓܘܪܐ ܕܦܘܠܝܣܐ ܩܐ ܢܛܪܬܐ ܕܫܝܢܐ ܘܫܠܡܐ. ܡܛܠܒ ܡܬܝܬܐ ܕܩܝܡܬܐ ܕܣܗܕ̈ܐ ܦܝܫܠܗ ܡܘܬܝܐ ܠܐܝܬܘܬܐ ܡܢ ܒܬܪ ܚܕ ܦܘܠܚܢܐ ܓܘܪܐ ܫܘܪܐ ܠܗ ܚܘܝܕܐ ܬܒܝܠܝܐ ܐܬܘܪܝܐ ܡܢ ܫܢܬܐ 2002، ܘܒܗܝܪܬܐ ܓܘܪܬܐ ܡܢ ܡܝܩܪܐ ܐܢܘܪ ܚܘܫܒܐ، mayor ܕܡܕܝܢܬܐ ܕFairfield. ܒܗܝ ܫܢܬܐ ܡܨܝ ܠܗܘܢ ܩܢܝ ܡܘܕܝܬܐ ܕܚܘܟܡܐ ܡܗܠܝܐ ܕܐܘܚܕܢܐ ܕNew South Wales ܒܘܬ ܩܛܠ ܥܡܐ ܐܬܘܪܝܐ ܒܫܢܬܐ ܕ1915، ܗܢܘ ܕܝܢ Assyrian Genocide، ܓܘ ܬܘܪܟܝܐ ܒܐܝܕܐ ܕܫܘܠܛܢܐ ܥܘܬܡܢܝܐ. ܣܝܩܘܡܐ ܕ5 ܒܝܪܚܐ ܕܐܒ ܫܢܬܐ 2009، ܡܘܩܪܒ ܠܗ ܚܘܝܕܐ ܬܒܝܠܝܐ ܐܬܘܪܝܐ ܩܐ Fairfield City Council ܠܡܛܠܒ ܒܢܝܬܐ ܕܩܝܡܬܐ ܕܣܗܕ̈ܐ ܐܬܘܪ̈ܝܐ ܒܪܡܘܬܐ ܕ4 ܡܬܪ̈ܐ ܘܦܠܓܐ، ܛܘܪܣܬܐ ܒܐܝܕܐ ܕܐܘܡܢܐ ܐܬܘܪܝܐ ܡܫܡܗܐ ܡܝܩܪܐ ܠܘܝܣ ܦܛܪܘܣ، ܠܕܐܗܐ ܢܣܒܬ ܡܘܪܝܙ ܠܗ ܚܘܝܕܐ ܬܒܝܠܝܐ ܐܬܘܪܝܐ ܚܕܐ ܣܝܥܬܐ ܩܐ ܠܒܠܬܐ ܕܐܗܐ ܚܘܪܙܐ ܠܩܕܡܐ. ܟܠܗ ܗܘ ܟܢܫܐ ܕܓܡܝܥܐ ܝܗܘܐ ܩܡ ܒܢܝܢܐ ܕcouncil ܒܣܦܪܐ ܝܗܘܐ ܥܠ ܦܠܛܐ ܕܓܡܥܬܐ ܘܩܛܥܬܐ ܕܡܬܘܐ. ܘܗܪ ܒܗܝ ܥܕܢܐ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܓܘ ܟܠܗ ܡܬܥܡܪܢܝܬܐ ܝܗܘܐ ܒܣܦܪܐ ܒܟܠ ܚܡܝܡܘܬܐ ܠܚܒܪܐ ܡܚܕܝܢܐ ܕܫܪܪܬܐ ܕܐܗܐ ܡܛܠܒ ܐܢܢܩܝܐ ܩܐ ܟܠܗ ܐܬܘܪ̈ܝܐ. ܝܐ ܐܚܘܢܝ، ܩܬܘܟ ܒܝܕܥܐ، ܒܐܝܕܝ ܕܓܢܝ ܙܩܝܪܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܠܝܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܠܝܥ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܚܕܐ ܓܗܐ ܐܚܪܬܐ، ܒܚܕ ܪܫܐ ܪܡܐ، ܚܕܐ ܓܗܐ ܐܚܪܬܐ ܟܠܢ ܒܟܠܝܐ، ܟܠܗ ܫܘܬܐܣܐ ܐܬܘܪܝܐ، ܥܡ ܕܒܝܩܐ ܐܝܕܐ ܕܐܘܕܠܐ، ܟܠܗ ܓܒܢ ܦܘܠܝܛܝܩܝܐ ܥܡ ܐܘܕܠܐ، ܒܟܠܝܐ ܚܕܐ ܓܗܐ ܐܚܪܬܐ ܒܐܝܩܪܐ ܘܫܘܒܗܪܐ. ܘܡܠܐ ܝܘܚ ܫܘܒܚܐ ܘܪܘܡܪܡܐ ܠܪܘܚܐ ܕܣܗܕ̈ܢ ܒܪܝܪ̈ܐ. ܚܝܐ ܐܘܡܬܢ ܐܬܘܪܝܬܐ، ܚܝܝܬܘܢ ܟܠܘܟܘܢ. ܐܕܝܘܡ ܝܗܘܐ ܩܪܝܬܐ ܩܐ ܟܠ ܐܘܡܬܐ. ܟܠܢ ܒܣܦܪܐ ܝܘܚ ܗܘܐ، ܣܗܕ̈ܐ ܕܐܘܡܬܐ ܐܬܘܪܝܬܐ ܐܕܝܘܡ ܒܬ ܡܬܡܚܝ ܪܗܐ. ܚܩܘܬܐ ܫܩܝܠܐ، ܘܩܝܡܬܐ ܕܐܬܘܪ̈ܝܐ ܒܬ ܦܝܫܐ ܬܡܐ، ܘܫܡܐ ܐܬܘܪܝܐ ܒܬ ܪܝܡ، ܘܣܗܕ̈ܢ ܒܬ ܕܡܟܝ ܐܢܝ ܦܝܫ ܠܗܘܢ ܩܛܝܠܐ ܘܦܪܝܡܐ ܩܡ ܚܕܪܝܐ. ܒܚܝܠܐ ܕܝܘܟܘܢ، ܒܚܝܠܐ ܕܐܘܡܬܐ ܒܬ ܐܙܠܚ ܠܩܕܡܐ، ܘܒܥܝܚ ܟܠܘܟܘܢ ܡܝܩܪܝܬܘܢ ܝܠܗ ܐܗܐ ܦܠܛܐ ܫܦܝܪܐ ܕܐܕܝܘܡ. ܡܢ ܣܒܒ ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܕܫܠܡܐ ܘܚܘܒܐ ܘܐܝܩܪܐ ܘܡܚܙܝܬ ܐܝܩܪܐ ܩܐ ܕܐܗܐ ܐܬܪܐ. ܚܩܘܬܐ ܐܢܫܝܬܐ ܝܗܒܐ ܠܗ ܩܐ ܐܘܡܬܐ ܐܬܘܪܝܬܐ ܩܕ ܡܨܚ ܩܝܡܬܐ ܡܬܚ ܠܗ. ܘܬܚܪܚ ܣܗܕ̈ܢ ܒܐܝܩܪܐ ܘܡܟܦܚ ܪܫܐ ܩܡ ܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܐܝܩܪܐ ܠܩܐ ܕܝܢܝ Reverend Fred Nile، ܩܕ ܝܠܗ ܚܕ member of parliament ܠܐܟܐ ܩܡ ܗܝܪܐ ܩܡ ܣܢܕ ܠܢ. Fred Nile, would you have a few words for the Assyrian nation today? Yes, thank you, David. David, I was hoping I could speak to the council tonight and argue with them. I did not have to argue. They were unanimous in supporting your monument. I was going to say in my talk to them, which I have prepared here,